မောရသုတ် အတ္ထုပ္ပကာ။ အခါတစ်ပါး ဗာရာဏသီပြည်၌ ဗြဟ္မဒတ်မင်းကြီး မင်းပြုစဉ် ဘုရားအလောင်းသည် ဥဒေါင်းမြို့၌ဖြစ်၍ လူတို့နှင့်ဝေးကွာသော ဟိမဝန္တာတော ဒန္တကဟိရညတောင်၌နေလေ၏။ ထိုဘုရားအလောင်း ဥဒေါင်းမင်းသည် နံနက်မိုးသောက် အလင်းရောက်၍ အစာရှာထွက်သောအခါ Udetayaṃ cakkhumā eka rājā စသော ပရိတ်တော်ကို ရွတ်ဆိုပြီးမှ ထွက်လေ၏။ အစာဝ၍ နေဝင်ခါနီး ပြန်သောအခါ၌လည်း Apetayaṃ cakkhumā eka rājā စသော ပရိတ်တော်ကို ရွတ်ဆိုပြီးမှ ပြန်လေ၏။ ဗာရာဏသီမင်းအဆက်ဆက်သည် နှစ်ပေါင်းများစွာ အကြိမ်ကြိမ် မိအောင်ဖမ်းကြသော်လည်း မမိနိုင်ကြချေ။ နောက်ဆုံး၌ ဥဒေါင်းပျိုမကို သင်ပြီးလျှင် မသံပေး၍ ဖြားယောင်းပြီး ထောင်ဖမ်းမှသာလျှင် သာယာသော ဥဒေါင်းမ၏အသံကိုကြား၍ အသံ၌ တပ်မက်သောစိတ် ဖြစ်ပေါ်လာသောကြောင့် ယခင်ရွတ်နေကျဖြစ်သော ပရိတ်တော်ကို မရွတ်မိဘဲ ဥဒေါင်းမ၏အနီးသို့ ချဉ်းကပ်လာသော် မုဆိုးထောင်ထားသော ကျောကွင်း၌ မိလေတော့၏။ ဤသို့ ဥဒေါင်းမင်း ညွတ်ကွင်းမရခြင်းသည် ရွတ်ဆိုနေကျဖြစ်သော မောရသုတ်ကို မရွတ်မိခြင်းကြောင့်ဖြစ်သည်။ ဒါကြောင့် ဤမောရသုတ်ပရိတ်ကို ရွတ်ဖတ်နာကြားသော ပုဂ္ဂိုလ်များသည် ထိတ်ခတ်ကြိုးချည်စသော အမျိုးမျိုးသော အနှောင်အဖွဲ့မှ လွတ်မြောက်စေနိုင်ပေသည်။ ထိုမောရသုတ်ပရိတ်တော်ကား Pūrentaṃ bodhisambhāre nibbattaṃ morayoniyaṃ, yena tvaṃ vihitā rakkhaṃ mahāsattaṃ vanesarā. Sirassaṃ vāyamantāpi neva sakkhesu gaṇhituṃ, brahmamantanti-akkhātaṃ parittaṃ taṃ bhaṇāma he. Udetayaṃ cakkhumā eka rājā, harissavaṇṇo paṭhavippabhāso. Taṃ taṃ namassāmi harissavaṇṇaṃ paṭhavippabhāsaṃ, tayajja guttā viharemu divasaṃ. Ye brāhmaṇā vedagu sabbadhamme, te me namo te ca maṃ pālayantu. Namatthu buddhānaṃ namatthu bodhiyā, namo vimuttānaṃ namo vimuttiyā. Imaṃ so parittaṃ katvā moro carati esanā. Apetayaṃ cakkhumā eka rājā, harissavaṇṇo paṭhavippabhāso. Taṃ taṃ namassāmi harissavaṇṇaṃ paṭhavippabhāsaṃ, tayajja guttā viharemu rattiṃ. Ye brāhmaṇā vedagu sabbadhamme, te me namo te ca maṃ pālayantu. Namatthu buddhānaṃ namatthu bodhiyā, namo vimuttānaṃ namo vimuttiyā. Imaṃ so parittaṃ katvā moro vāsamakappayī. Morasuttaṃ niṭṭhitaṃ.